ಶ್ರೀ ಕಾತ್ಯಾಯಿನಿ ದೇವಿ ಅಷ್ಟೋತ್ತರ ಶತನಾಮಾವಳಿ. ಓಂ ಗೌರಿಯೈ ನಮಃ. ಓಂ ಗಣೇಶ ಜನನ್ಯೈ ನಮಃ. ಓಂ ಗಿರಿಜಾಜಾತಾನುಭವಾಯ ನಮಃ. ಓಂ ಗುಹಂಬಿಕಾಯ ನಮಃ. ಓಂ ಜಗನ್ಮಾತ್ರೆ ನಮಃ. ಓಂ ಗಂಗಾಧರ ಕುಟುಂಬಿನ್ಯೈ ನಮಃ. ಓಂ ವೀರಭದ್ರ ಪ್ರಸನ್ನೇ ನಮಃ. ಓಂ ವಿಶ್ವವ್ಯಾಪಿನ್ಯೇ ನಮಃ. ಓಂ ವಿಶ್ವರೂಪಿಣ್ಯೇ ನಮಃ. ಓಂ ಅಷ್ಟಮೂರ್ತಿ ಆತ್ಮಿಕಾಯ ನಮಃ. ಓಂ ಕಷ್ಟದಾರಿದ್ರ ಶಮನ್ಯೇ ನಮಃ. ಓಂ ಶಿವಾಯ ನಮಃ. ಓಂ ಶಾಂಭವ್ಯೇ ನಮಃ. ಓಂ ಶಾಂಕರ್ತೆ ನಮಃ. ಓಂ ಬಾಲಾಯ ನಮಃ. ಓಂ ಭವಾನಿಯೇ ನಮಃ. ಓಂ ಭದ್ರದಾಯಿನ್ಯೇ ನಮಃ. ಓಂ ಮಾಂಗಲ್ಯದಾಯಿನ್ಯೇ ನಮಃ. ಓಂ ಸರ್ವಮಂಗಳಾಯ ನಮಃ. ಓಂ ಮಂಜುಭಾಷಿಣ್ಯೇ ನಮಃ. ಓಂ ಮಹೇಶ್ವರ್ಯೇ ನಮಃ. ಓಂ ಮಹಾಮಾಯಾಯ ನಮಃ. ಓಂ ಮಂತ್ರದಾರಾಧ್ಯಾಯ ನಮಃ. ಓಂ ಮಹಾಬಲಾಯ ನಮಃ. ಓಂ ಹೇಮಾದ್ರಿಜಾಯ ನಮಃ. ಓಂ ಹೈಮವತಿಯೇ ನಮಃ. ಓಂ ಪಾರ್ವತಿಯೇ ನಮಃ. ಓಂ ಪಾಪನಾಶಿನ್ಯೇ ನಮಃ. ಓಂ